କରିଛୁ, ଜେଲକେ ଯିବୁ ଆର୍ ଚକି ପିସବୁ ରେ ବିଲା। ହଁ, ହ୍ୟାଲୋ। ହଁ, ଜିଲ୍ଲା ପରିଷଦ ଆଜ୍ଞା। ନାଟ ଡାକିଥିଲ ଯେ, ନାଟର ଭିଲିଆନକେ ଇ ଚନ୍ଦନ ମାରିଦେଲା ନେ। ଶୋଇଛ? ଏ ସକାଲେ ପୁଲିସ ଜଲଦି ଡାକ। ଶଲା ଜେଲ ଯିବା। ହଁ, ଏନ୍ତା ହେଲେ ତମେ ଶୁଅ ତା ହୋ, ଓ ସିନା ଅଛ ବେଲେ ଆରୁ। ହଁ। ଏ ଭାଇ, ଏ ଯେ, ତୋର ବୁଆକେ ଜପ୍ କରୁଛୁ। ଏ ଯେ, ଏ ଗୋର୍ରା ମୁଡ଼ିଆ। ମାରିଦେଲୁ ତୁଇ, ମୋର୍ ବସ୍‌କେ ମାରିଦେଲୁ। ଏ କି କଲୁ ରେ ଅଧମ, ବସ୍‌କେ ଦେଲୁ ମାରି। ଛେତ୍କା ହେଇକର୍ ପଡ଼ିଛେ, ଦାଁତ୍‌କେ ଗିଜରେ କରି। ହୁରୁଦ୍ ମୋର୍ ଫାଟି ଯାଉଛେ, କଲଜା ହଉଛେ ଚିରି। ପଏସା ପତର୍ ଖେଇ କରି ବେଟା ଗଲା ମରି। ତୁଇ ମୋର୍ ବସ୍‌କେ ମାରିଛୁ। ମୋର୍ ବସ୍ ଯେତେ ପଏସା ଦେବାର୍ ଥିଲା, ସବୁ ତୁଇ ଦେବୁ। ନେହେଲେ ମୋର୍ ବସ୍‌କେ ଜିନ୍ଦା କରିଦେ। ସେ ପଏସା ଦେବା ଆଉ ମରବା। ଆବେ, ମରିଗଲା ଲୋକ କଣ ଆଉ ଥରେ ଜୀବିତ ହୁଅନ୍ତି ବେ? ସେଇଟା ମୁଁ ଜାଣିବି ନାହିଁ। ମତେ ପଇସା ଦରକାର। ପଇସା ଦରକାର? ୟେସ୍। ଆଚ୍ଛା, କହିଲୁ, କହିଲୁ, ସେ ମହେଶ୍ୱର ତତେ କେତେ ଟଙ୍କା ଦେବାର ଅଛି? 400 କରୋଡ଼, 500 ଲାଖ, 600 ହଜାର, 752 ଟଙ୍କା, 50 ପଇସା ଆର୍ 4 ଅନା, 5 ଗୁନା, ସବୁ ତୁଇ ଦେଗା। ଆବେ, ଏତେ ଗୁଡ଼ା ଟଙ୍କା? हाँ तो हम क्या फोकट आदमी लगता है क्या? बहुत पैसा कमाता है। हाँ। ଆବେ, ତତେ ପଇସା ଦରକାର? ୟେସ୍। ନବୁ? ହଁ। ଦେ, ଦେ। ଏଥିରେ ବି ନାହିଁ। ହଁ, ତତେ ତାଠୁ ପଇସା ଦରକାର ତ? ପୂର୍ଣ୍ଣ, ସେ ଅସ୍ତ୍ରଟା ଦେଲୁ। ତାକୁ ଯେମିତି ଯମପୁର ପଠେଇ ଦେଇଛି, ତତେ ମଧ୍ୟ ତଣ୍ଟି କାଟି ଯମପୁର ପଠେଇ ଦଉଛି, ତାଠୁ ମାଗି ନବୁ। ମାରିଦେ, ମାରିଦେ, ମାରିଦେ। ତୋର ବୁଆ କରିଦେ। ତୋର ବୁଆ କଲା ମଲା ଯେ ରେ ଭକୁଆ, ଆମେ ଏବେ ବିନ୍ଦାସ ନେ ବୁଲି ପାରମୁ। ଶଲା କୁକୁର ବାରି କେନାରେ କରି ଆମକେ ପଠଉଥିଲା। ଏବେ ତ ଆମର ହାତ, ଆପନା ହାତ ଜଗନ୍ନାଥ, ଯେନ୍ ବାର କିନାରୁ। ହେଥିର୍ ଲାଗି ତ ତୋର ମେହେଜି ପଳେଲା ରେ ଗଞ୍ଜା ମୁଡ଼ିଆ। ତୋକେ। ଶଲା ପଇସା ଆମର ବୁଡ଼ି ଗଲା ନେ। ତୋକେ ପଇସା ମିଲବା ନେ, ମଲା ନେ ଆରୁ। ଶୁନ୍ ନାଇଁ ଏକେ, ବାଲ୍ କାଟବା ଲାଗି ପଇସା ନାଇଁ ଥି ଆମର ପାଖେ। ହଏ, ହଏ, ହଏ। ହେଲେ ଶୋଇଥିଲୁ ଯେ ଗଞ୍ଜା ଗୋଟେ ଆସଲା, ଅଣ୍ଡା ଦେଇଥିଲା ତାର ମୁଡ଼େ। ଏନ୍ତା ବିଟବିଟା ହେଇଯାଇଥିଲା ମୋର୍ ଜିନ୍ଦଗି। ବେଟା ଅଣ୍ଡା ବି ଏ ସାଇଜର ଥିଲା, ମୋର୍ ମୁଡ ପୁରା ଚେପ୍ଟା ହେଇଗଲା ରେ ଭାଇ। ମତେ ତ ପଇସା ନାଇଁ ଦରକାର ତ ନାଇଁ ନା, ନାଇଁ ଦରକାର, ନାଇଁ ଦରକାର, ନାଇଁ କସ। ନୋ, ନୋ, ନେଭର। ଯେ, ଏ ଭାଟୋ, ଆମେ ଯାଉଛୁ ନା କା? ଏ, ରହିଯା, ରହିଯା, ରହିଯା। କଣ କହିଲୁ, କଣ କହିଲୁ? ଭାଟୋ? ଶଳା, ମୁଁ କଣ ତୋ ଭଉଣୀକୁ ବାହା ହେଇଛୁ? କଣ ମତେ ଭାଟୋ ଭାଟୋ କହୁଛୁ ବେ? ତୁଇ ସେକେ ମୋର୍ ଦିଦିକେ ବିହା ହେଇଛୁ, ମୋକେ ଶଳା ଶଳା ବୋଲୁଛୁ ଯେ। ଆବେ ଦେଖ, ତୋ ବଡ ଭାଇ ମତେ ଭାଟୋ କହିଦେଲା ବୋଲି ମୁଁ ତାକୁ ଶଳା କହିଦେଲି। ତାର କା ବୁଦ୍ଧି ସୁଦ୍ଧି ଅଛେ କେଁ? ଶଳା ଗଞ୍ଜା ମୁଡ଼ିଆ ବେଲେ ତୁଇ ଗଞ୍ଜା ମୁଡ଼ିଆ, ନାଇଁ ତୋର ମୁଡ଼ି ନେ କିଛି ନାଇଁ ନ। ଯେ ଆସି ଆଡ଼େ। କୁଆଡ଼େ? ହଏ, ଝାଡ଼ା ଯିବା। ମୋର୍ ଭାଇ ହଗି ଯିବା କା ସକାଳ ପେଲା ନେ। ଝାଡ଼ା ଲାଗୁଛି ହୋ। ଯାଅ, ଯାଅ। ଯାଅ, ଯାଅ। ମୁଇଁ ଗୋଡ଼ ଧରମି ନେ, ଚାଲ। ହଗି ଦେବି ଲଗେ, ତୁଇ ଫିଙ୍ଗବୁ। ଶଳା ପେଟ୍ ଦୁଖୁଛେ, କେନ୍ତା କୁନକୁନି ଯାଉଛେ ଆରୁ। ଏ ଭାଇ, ପେନ୍ ଅଛେ କେ ରେ? ଆମର ଲାଜ ସରମ ନାଇଁ ହେ। ଏ ଭାଇ, ହଗି ଦେ ରେ। ପେନ୍ ଅଛେ କେ କହ? ଆମେ ବେସରମ, ହଗି ଦେ। ପେନ୍ ଅଛେ କେ କହ, ନେଲେ ଇଏ ହଗି ଦେବି। ଲେଛା ମାରି ଦେମୁ। ହଏ, ହଗି ଗା। ବହୁତ ବାଟେ ଲୋକ ଅଛନ୍, ନେଲେ ହଗି ବି। ଲୋକ ଅଛନ୍ ବୋଲି କରି। ନହେଲେ ଆମର ଲାଜ ସରମ ନାଇଁ ନେ। ଏ, ଏ। ହଁ। ତମେ ଦି ଜଣ ଏ ଜାଗା ଛାଡି କୁଆଡେ ବି ଯିବନି। ଏ କାଜେ କା, ତ ହଲିଆ କି ଆମେ? ଏଇ, କାହିଁକି ନା ଆଜି ତମ ଦି ଜଣଙ୍କୁ ଦେଖିଲା ପରେ ସେଇ ଦିନର କଥା ଟିକେ ମନେ ପଡୁଛି। କେନ୍ ଦିନର କଥା ମନେ ପଡୁଛି? ହଁ, କୋଉ ଦିନର କଥା? ହଁ। ଯୋଉ ଦିନ ତମେ ଦି ଜଣ ଏ ମହେଶ୍ୱର ସହିତ ମିଶିକି ମତେ ମାରିବା ପାଇଁ ଚେଷ୍ଟା କରୁଥିଲ। ଚୁପ୍। ଇଏ ତ ମତେ ମୁଣ୍ଡିଆ ମାରି ଚାଲି ଯାଇଥିଲା। ତୁ ମୋ ଆଗରେ ବେଶୀ ବଡି ବଡି କଥା କହୁଥିଲୁ ତ? ମୁଇଁ ହେଲେ ମାର ଲାଗନି କି? ମୁଇଁ ତ ଡେଗି କରି, ବାଡ଼ା ଡେଗି କରି ପଳେଇ ଗଲି। ପୁଡ଼ିଆ ଖେଇ ଗଲି ହେ ବେଲେ। ଆବେ, ସେଇ ଦିନର ପ୍ରାୟଶ୍ଚିତ ଆଜି ତମେ ଏଇଠି କଲେ ଯାଇ ଛାଡ଼ିବି, ନହେଲେ ନୁହଁ। ପ୍ରାୟଶ୍ଚିତ? ହଁ। କେ ପ୍ରାୟଶ୍ଚିତ କରମୁ ହୋ? କଣ କରିବ କହିବି? ହଁ। ତମେ ଦି ଜଣ ତମ ନିଜ ନିଜ କାନକୁ ଧର, ଆଉ ଏଠି ଗଣିକି 10-10 ଥର ଉଠ ବସ ହୁଅ। 10-10 ଥର? ହଁ। କି 10-10 ବୋଲୁଛୁ? 10-10 ଥର। 10-10 ଥର। ଏ ଭାଇ, ଚାଲ ଉଠ ବସ ରେ, କାନ ଧରଛେ ମୁଇଁ। ତୁଇ ଉଠ ବସ। ଗନି ଜାନସୁ ତ? ଜାନସି ନା ମୁଇଁ। ବନେ କରି ଗନବୁ। ଭଲ୍ କରି ଗନମି। ଚାଲ ଭାଇ। ଏକ। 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 ତୋର କକା, ତୋର ବଡୁ, ତୋର ଦାଦି, ତୋର ମାମୁ, ଶଳାକେ ଲାଜ ସରମ ଲାଗତା। ନାଇଁ ଗନି ଜାନୁ ତ ନାଇଁ ଗନ ତୁ। କେ କହୁଛେ ଏକ, ଏକ, ଏକ ବୋଲୁଛୁ କା? ମୁଇଁ ତ ଏକ କ୍ଲାସ ତକ ପଢିଛେଁ ଆରୁ। ଏକ କ୍ଲାସ ତକ ପଢିଛେଁ, ଏକ ତକ ଖାଲି ଜାନସି। ଆର୍ କା କରମି ତା? ମୁରୁଖ ଶଳା, ମୋକେ କହେସି ତା। ତୁଇ ତ ଜିରୋ କ୍ଲାସ ହେ ଯେ। ଚେଢ଼ ହେଲା ନେ। ନାଇଁ, ନାଇଁ ହେଲା, ନାଇଁ ହେଲା ରେ, ଠିକ୍ ଅଛି। ନୂଆ, ଏ ଭାଇ, ନୂଆ ଟିନୁ କରବା। ନୂଆ ଟିନୁ, ନୂଆ ଟିନୁ। ତିନ୍ ଥର ହେଇଛେ, ଚାର୍ ନମ୍ବର ଯିବା। ଚାରି। ଛି ରେ, ବେଟା ଦେଲା ପାଡ଼ି। ପାଞ୍ଚ। ଏଡ଼କି ଲମ୍ବା ପାଡ଼ ପାଡ଼ୁଛୁ ରେ ତୁଇ। ଶଲା ଆଟମ ବମ୍, ଆଟମ ବମ୍ ଫୁଟୁଛୁ ରେ ତୁଇ। ଆମର୍ ଇଣ୍ଡିଆ ବାଲେ ତ ପାକିସ୍ତାନ ନ ଆଟମ ବମ୍ ଫୁଟୁଛନ୍, ଶଲା ତୁଇ ଇ ଗାଁ ନ ଆଟମ ବମ୍ ଫୁଟୁଛୁ ବେ। ଆବେ, ମୁଁ ଯାହା ଦେଖୁଛି, ପୂର୍ଣ୍ଣ, ତୋ ଦ୍ୱାରା ଆଉ ହବନି। ଶୁଣନୁ ଗା, ମୁଇଁ କାନ୍ ନେ ଧରି କରି ନାକ ଧରଲେ ଚଲବା ତ? ଚଳିବ। ହେଟା ତ। ଆବେ, ଓ। ଏଇନେ ଗୋଟେ କାମ କରିବା। ହଁ। ଏଇନେ ତୁ ଗଣିବୁ, ଇଏ ଶଳା ଉଠ ବସ ହବ। ବେଶ। ହଁ, ଠିକ କହିଲୁ। ଉଠ ବସ ହବ? ହଁ। ଉଠ ବସ ହେଇ ସରଲି ନ ମୁଇଁ। ହେଇ ସାରିଲୁଣି? ହଁ, ହେଇ ସରଲି ନ ମୁଇଁ। ଆବେ, ମୁଁ ତ ଦେଖିନି। ତୁଇ ନେ ଦେଖି ଯେ ମୁଇଁ କ୍ୟା କରେଗା ରେ ଭାଇ? ମୁଇଁ ତ ହେଲି ଭାଇ, ମୁଇଁ ଇମାନଦାର ଲୋକେ, ସତ୍ କହେସି। ମୁଇଁ ହେଲି ନ। ତୁ ଦେଖିଲୁ? ଇଟା ଅସତ୍ୟା ମାନେ ହୋ। କସମ ସେ ରେ ଭାଇ, ଉଠ ବସ ହେଲି ନ, ଏକ କାନ ଫୁଟି ଯିବା ବୋଲୁଛେ। ଆଚ୍ଛା। ମା ବୋଲୁଛେ ହୋ। ଆଚ୍ଛା, ଆମେ ଦି ଜଣ ସିନା ଦେଖିନୁ, କିନ୍ତୁ ଏଇ ଚାରିପଟେ ଯୋଉ ଲୋକ ବସିଛନ୍ତି, ତାଙ୍କ ମଧ୍ୟରୁ ସମସ୍ତଙ୍କୁ ଏପଟେ ସେପଟେ ଏପଟେ ପଚାର, ଯୋଉ ପଟୁ ବି ଯଦି କହିଲେ ତୁ ଉଠ ବସ ହେଇଛୁ, ତାହେଲେ ମୁଁ ତତେ ମାନି ନେବି। ହବ? କାଏଁ ଯେ ନି ହେବା? ମୁଇଁ ଇମାନଦାର ହେ, ଇମାନଦାର ଲୋକକେ ସବୁ ସାଥ ଦେସନ୍। ପଚାର, ପଚାର ଏପଟେ। ବଡ଼ ମାମୁନେ, କହିଦିଅ, କହିଦିଅ, ମୁଇଁ ଉଠ ବସ ହେଇଛେଁ। ଦେଖ, ସେପଟେ କହୁଛନ୍ତି ତୁ ହେଇନୁ। ବଡ଼ ମା କହିଲେ ଫେର ବି ମୋର ସପୋର୍ଟ ନାଇଁ ହେବାର। ତମର ସବକର ଗୁଟେ ଗୁଟେ ଚପଲକେ ଚୋରି ନେବି। ଏପଟେ ପଚାର। ଆମ ଆଇ ଦେଖିଥିବା ନେ ଗୋ ଆଇ? ଦେଖଲୁ କି ନି ଗୋ, ଉଠ ବସ ହେଲି ନେ ଗୋ? ହେମନକର ଚପଲ ଆନିକରି ତୋକେ ଦେମି ଗୋ। ହସି ଦଉଛେ ଗା ମାଇ ତ ଗା। ଏପଟେ ପଚାର। ଦିଦି ମାନେ, ଦେଖ, ମୁଇଁ ତମର ଗୋଟେ ବଲି ଭାଇ, ମୋର ସପୋର୍ଟ ହୁଅ, ମୋର ଇଜ୍ଜତକେ ରଖ। ନାଇଁ, ନାଇଁ। ଏଇ, ଦେଖ, ଶୁଣିଲୁ ତ? ସମସ୍ତେ କହି ସାରିଲେଣି ତୁ ହେଇନୁ, ହେଇନୁ, ହେଇନୁ। ସବୁ ଲୋକ ଶୋଇ ପଡିଥିଲେ, ଏବେଲେ ମୁଇଁ ଉଠ ବସିଲି। ଯେ ଆମକେ କାନ ଉଠା ବସା କଲେ କେ କରବୁ? ଆଉ? ଇ ଶଳା ବଡ଼ ବଡ଼ିଆକେ ସିନା ମାରିଦେଲୁ। ହଏ। ଏ ତାର ମାମୁଁ, ସେ ଚାଣକ୍ୟ ଚହଟା ଏ। ଠଣେଂ ଠସ୍, ଠଣେଂ ଠସ୍, ଚାଲ ଗୋ ନନି, ଅଲଗେ ବସ୍। ହେ ଶଳାକେ ଡକା ଯାଉ ଆର୍ ପାନେ ଦିଆ ଯାଉ। ଆରେ ହଁ, ଏ ମହେଶ୍ୱରକୁ ମାରି ସାରିଲା ପରେ ମୁଁ ତ ସେ ଚାଣକ୍ୟକୁ ପୁରା ଭୁଲି ଯାଇଛି ଆଉ। ହଁ, ଭୁଲି ଗଲେ ହେବା? ଏନ୍ତା ଭୁଲି ଗଲେ ହେବା କେଁ? ଆଚ୍ଛା, ଠିକ ଅଛି, ମୁଁ ତମ ପଛପଟେ ଲୁଚିଛି, ତମେ ତାକୁ ଡାକି ଦିଅ। ହଁ। ଠିକ ଅଛି, ଡାକି ଦଉ। ଓ ଚାଣକ୍ୟ ହଜୁର ହାଜିର ହୋ। ଚାଣକ୍ୟ ଚହଟରାୟ। ଲੜତି ଲੜତି ଆସ। ଗାଡ଼ି ସଂଖ୍ୟା 456143 ଆପଣଙ୍କ ଷ୍ଟେସନରେ ପହଞ୍ଚି ଯାଇଛି। ଆସିଗଲା ନା କେଁ? କାହିଁକି ଡାକିଲ ବେ? ହଜୁର ଜୁହାର ହୋ, ଜୁହାର। ସଲାମ ଆଲାଇକୁମ ହଜୁର। ଡାକିଲ କାହିଁକି ବେ? ସୁଭଦ୍ରା ଯୋଜନା 50 ଲାଖ ଟଙ୍କା। କିଏ ତୋ ବାପା ଦେଉଛି ବେ? ମୋର ବାପା ନେଇ, ନରେନ୍ଦ୍ର ମୋଦି। ନାଇଁ ବେ। ନାଇଁ, ନାଇଁ। ଚନ୍ଦନ, କେନା ଯେ? ଚନ୍ଦନ, ଚନ୍ଦନ। ଆରେ କୋଉ ଚନ୍ଦନ ବେ? ଏ ଦେଖ। ଇ ଚନ୍ଦନ। ଆରେ, ଚନ୍ଦନ ଟୋକା, ତୁ ଅଛି ଏଠି? ହଁ, ମୁଁ ଏଇଠି। କଣ, ମତେ ଦେଖି ଛାନିଆ ହେଇଗଲୁ? ଏ ଚନ୍ଦନ ଟୋକା, ମୁଁ ତୋତେ ଅନେକ ଦିନ ହେଲା ଖୋଜି ଆସୁଥିଲି, କାହିଁକି ନା ତୁ ପୂଜାଟାକୁ ଭଲ ପାଇ ବସିଥିଲୁ, ସେଇଥିପାଇଁ ତୋତେ ଟିକ ଟିକ କରି ହାଣିବା ପାଇଁ ମୁଁ ଅନେକ ଦିନ ହେଲା ତୋତେ ଖୋଜି ଆସୁଥିଲି। ଆଉ ଆଜି ଆସି ତୁ ଏଠି, ଆଜି ମୁଁ ତୋତେ ଛାଡ଼ିବିନି। ତୋ ବାପାକୁ ଯେମିତି ଦିନେ ଟିକ ଟିକ କରି ହାଣିଥିଲି, ନିର୍ମମ ଭାବରେ ହତ୍ୟା କରିଥିଲି, ସେହିପରି ଆଜି ତୋତେ ନିର୍ମମ ଭାବରେ ହତ୍ୟା କରିବି ରେ ଟୋକା। ଆବେ, ମୋ ବାପାଙ୍କୁ ମାରିଥିବା ହତ୍ୟାକାରୀ ମାନଙ୍କ ମଧ୍ୟରୁ ଦେଖ, ଜଣକୁ ତ ଯମର ଭୁବନ ପଠେଇ ସାରିଛି। ଏବେ ପାଳି ଅଛି ତୋର, ମରିବୁ ଶଳା। ଆଜି ମଧ୍ୟ ମୋ ହାତରୁ ତୁ ନିଶ୍ଚୟ ମରିବୁ। ଆରେ ଟୋକା, ତୁ ମୋ ଭଣଜାକୁ ମାରିକି ଠିକ କଲୁନି। ଆରେ ପୂର୍ଣ୍ଣ! Yes boss. ଆରେ ଜୟ! Yes boss. ଏଇ ଟୋକାଟାକୁ ଟିକ ଟିକ କରି ହାଣି ଦିଅ ବେ। ଏ ଭାଇ, ଚାଲ ବେ। ଆରେ ଧର ବେ ତାକୁ। ଏକ, ଏକ, ଏକ। ଆରେ ଧର ବେ ତାକୁ। ଆବେ, ତାକୁ ଧର ବେ। ଆବେ, ତୁ କଣ ଭାବୁଥିଲୁ ଏ ଦି ଜଣ ତୋ ପକ୍ଷରେ? ସେଇଟା ଥିଲା ତାର ଭୁଲ ଧାରଣା। ମୋ ବାପାଙ୍କୁ ମାରିଥିଲୁ ନା, ଏଇ ନେ ତାରି ପ୍ରତିଶୋଧ। ବଜା। ନାଇଁ ଚନ୍ଦନ, ଛାଡ଼ିଦିଅ ତାଙ୍କୁ। ସେ ହେଉଛନ୍ତି ମୋ ସାନ ବାପା। ଇଏ ତମେ କଣ କହୁଛ ଅର୍ଚ୍ଚନା? ସିଏ ତମ ସାନ ବାପା ବୋଲି ତାକୁ ମାରିଲେ ତମକୁ କଷ୍ଟ ହଉଛି? ଏ ଚନ୍ଦନ। ଆରେ, ଗୋଟିଏ କଥା ତମର ମନେ ଅଛି ନା ନାଇଁ? ସିଏ ହଉଛି ତମ ବାପାର ହତ୍ୟାକାରୀ, ଆଉ ମୋ ବାପାର ହତ୍ୟାକାରୀ ମଧ୍ୟ। ତାକୁ ମୁଁ ଏତେ ସହଜରେ ଛାଡ଼ିବି କେମିତି? ଏ ହିରୋ, ମେହେଜି ବୁଧିଆ ନାଇଁ ହୋ ରେ ଭାଇ। ତୁଇ ମେହେଜି ବୁଧିଆ ନାଇଁ ହୋ। ଯେ ମେହେଜି ବୁଧିରେ ଯାଇଛେ, କୁକୁରା ଅଣ୍ଡା ଲେଖେ ଘୁଲେ ଯାଇଛେ। ତୁଇ ମାରି ଦେ ନନି, ମାର ମୋର ଦରର କାମ ଆମକେ ସୋପି ଦେ ତୁଇ। ଯା ଘରକେ ଯା, ଚା ବନେଇବୁ, ସକାଳ ବେଲା ନାସ୍ତା ବନେଇବୁ, ଟିଫିନ ନାସ୍ତା। କେଁ ବୋଲୁଛୁ ହିରୋ? ଆବେ, ହଁ। ମୁଁ ତ ତାକୁ ଏତେ ସହଜରେ ଛାଡ଼ିବିନି। ନାଇଁ, ତାର କିଡନୀକେ ବିକମୁ। ଆଉ କଣ କରିବୁ? ବିକମୁ ଆରୁ ଆଇଫୋନ କିଣମୁ। ଆଚ୍ଛା, ହଁ। ତାକୁ ତ ମୁଁ ଏତେ ସହଜରେ ଛାଡ଼ିବିନି। ତମେ ଦି ଜଣ ପରା କହୁଥିଲ ତମେ ତା ପାଖରେ କାମ କରୁଥିଲ। ହଏ। ଆଉ ସେ ତମକୁ ଟଙ୍କାଟିଏ ବି ଦରମା ଦଉନଥିଲା। ଆଜି ତମର ଯେତେ ହିସାବ କିତାବ ବାକି ଅଛି, ତମେ ଦି ଜଣ ମଧ୍ୟ ପୂରଣ କରିଦିଅ। ହବ? ହବ। ଅଲବତ ହବ। କର। ଉଠବେ। ମାର ବେଟା, ମାର, ମାର। ଏ, ମରିଯିବା ରେ, ମରିଯିବା ରେ ଶଳା, ଜେଲ ଯିବୁ କେ? ଏ, ମରି ଯାଇଛି, ଏ, ମରିଗଲା ଲୋକକୁ କାଇଁ ମାରୁଛୁ? ଏ, ମରି ଯାଇଛି ଭାଇ। ଆବେ, ସେ ମରି ଯାଇଛି, ତାକୁ କାଇଁ ମାରୁଛୁ? ବେଟା ମାନେ ମରଲା ଲୋକକେ ମାରଲେ, ଇଟାକେ ମାରଲେ ବେ ଜେଲ ଯିବି। ଇ ମଲା ଲୋକକେ ମାରଲେ ଆର୍ ଜେଲ ଯିବି ତାକେ। ଆବେ ପୂର୍ଣ୍ଣ, ଦେଖ, ତୋ ବଡ ଭାଇର କେତେ ବୁଦ୍ଧି ଆଉ। ମୋର ଖୁବ୍ ବୁଦ୍ଧି ଅଛେ। ଏତ୍କି ବୁଦ୍ଧି ଅଛେ ଯେ ମୁଇଁ ସକାଲେ ଝାଡା ଗଲେ ବି କୁଇଣ୍ଟଲ କୁଇଣ୍ଟଲ ଝାଡା ପଶି ଦେସି ବୁଦ୍ଧିକେ। ଜାନଲୁ ତ? ତାକୁ ମୁଁ ଏତେ ସହଜରେ ଛାଡ଼ିବିନି। ସେ ଯୋଉ ଟଙ୍କା ପାଇଁ ମୋ ସୁନାର ସଂସାରକୁ ଛାରଖାର କରିଛି, ତାର ପ୍ରତିଶୋଧ ମୁଁ ନିଶ୍ଚୟ ନେବି। ତମେ ଦି ଜଣ ଗୋଟିଏ କାମ କର, ୟା ଦେହରେ ଯେତେ ଅଳଙ୍କାର ଅଛି ସବୁ ଖୋଲ, ଏହାକୁ ଭିକାରୀ ବେଶରେ ସଜେଇ ଏ ରାଜ୍ୟରୁ ତଡ଼ି ଦିଅ। ଦେ ରେ ଦେ, ଦେ ମୋକେ ସବକେ ଦେ। ଦରକାର ନାଇଁ ଏନ୍ତା ଲୋକ। ଆରେ ମା ପୂଜା, ମୁଇଁ କେଇଟା ସମ୍ପତ୍ତି ପାଇଁ ଦିନେ ତୋ ମା ବାପାକୁ ହତ୍ୟା କରିଦେଇଥିଲି ରେ ମା। ଆଉ ଆଜି ତୁ ମତେ ବଞ୍ଚେଇ ଦେଲୁ ରେ ମା। ଆଉ ତୁ ଆଜି ମତେ ବଞ୍ଚେଇ ଦେଲୁ। ଧନ୍ୟ ରେ ମା, ତୁ ଧନ୍ୟ। ମୁଁ ତୋତେ ମଧ୍ୟ ମାରିବା ପାଇଁ ପ୍ରୟାସ ଚଲେଇଥିଲି ରେ ମା, ଏଇ କେଇଟା ସମ୍ପତ୍ତି ପାଇଁ ରେ ମା। ହଁ ସାନ ବାପା, ଏଥର ତୁମେ ଯେପରି କର୍ମ କରିଛ, ସେପରି ଫଳ ପାଉଅଛ। ସେଥିରେ ବା ମୁଁ କଣ କହିବି? ଆରେ ମା, ମୁଁ ମୋର କର୍ମର ଫଳ ପାଇଯାଇଛି ରେ ମା। ହଁ ବାପା। ସାନ ବାପା, ତୁମେ ଏଇଠି ରୁହନି, ଭଲ ହବ ତୁମେ ଏଠୁ ଚାଲିଯାଅ, ନଚେତ୍ ଏମାନେ ତୁମକୁ ଛାଡ଼ିବେନି। ଆରେ ମା, ମୁଁ ଏ ରାଜ୍ୟ ଛାଡ଼ି ଚାଲିଯିବି ରେ ମା, ଅନେକ ଦୂରକୁ ଚାଲିଯିବି, ଆଉ କେବେ ହେଲେ ଏଇ ସୁବର୍ଣ୍ଣପୁର ରାଜ୍ୟକୁ ଫେରିବିନି। ହଁ, ଏ ରାଜ୍ୟ ଛାଡ଼ି ଚାଲିଯିବୁ। ରେ ହଜୁର, ମୁଇଁ ତମର ଏତ୍କି ମଦ ପିଇଛେ, ଏତ୍କି କୁକୁଡ଼ା ଖାଇଛେ, ତମକେ ଏନ୍ତା କେନ୍ତା ଛାଡ଼ିଦେବି ହଜୁର? ତମକେ ଯିବା ବେଲେ ଗୋଟେ ଉପହାର ଦେବି ବୋଲୁଛେ ହଜୁର। ଆରେ ପୂର୍ଣ୍ଣ, ତୁ ଯାହା ଦେବାର ଅଛି ଶୀଘ୍ର ଦେଇ ଯା ରେ ପୂର୍ଣ୍ଣ। ଚୁମା ଦେବୁ କେଙ୍ଗା? ତୁ ଯୋଉ ଉପହାର ଦେବୁ, ସେଇ ଉପହାରକୁ ମୁଁ ଏଇ ସୁବର୍ଣ୍ଣପୁର ରାଜ୍ୟର ସ୍ମୃତି ବୋଲି ମନେ ପକେଇବି ରେ ପୂର୍ଣ୍ଣ। ତମର ଆଖି ବନ୍ଦ କର ହଜୁର, ମୁଇଁ ଆଣି ଦଉଛି। ଚାଟି ଦେ ତାକେ। ପୂର୍ଣ୍ଣ। ମାର, ମାର। ହିରୋ, ଏ ଭାଇ, ଟାଇମ ହେଇଗଲାନ ରେ ଭାଇ। ସେନେ ମୋର୍ ମେହେଜି ଆର୍ ମୋର୍ କନିଆ ଜଗିଥିମେ। ମତେ ଯିବାକେ ପଡବା। ହଁ, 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 ମତେ ଯିବାକେ ପଡବା। ମୋର୍ ମେହେଜି କାନ୍ଦୁଥିବା, ମୁଇଁ ସହି ନି ପାରେ। ମୋର୍ ଦୋସ୍ତ, ଖରାପ ନାଇଁ ଭାବବୁ, ମୁଇଁ ଯିବାକେ ପଡବା। ଅଲବିଦା ମୋର୍ ଦୋସ୍ତ, ଅଲବିଦା। ଏ ଧର ତାକୁ, ଧର, ଧର, ଧର ତାକୁ, ଧର, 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 ଧର। ଏଇ, କୁଆଡ଼େ? କୁଆଡ଼େ? ତୋର କାନ ଫୁଟିଗଲା? ମୋର୍ ଘରକେ ଯାଉଛେଁ। ମୋର୍ ମେହେଜି କାନ୍ଦୁଛେ, ମୁଇଁ ସହି ପାରମି କେଁ? କଣ କହିଲୁ? ଘରେ ତୋ ସ୍ତ୍ରୀ ପିଲା ଛୁଆ ତୋତେ ଖୋଜୁଥିବେ। ହଁ ତ। ପୂର୍ଣ୍ଣ, ଆରେ ତୁ ବଡ ଭାଇ ହେଇ ବାହା ହେଇନୁ, ଇଏ ତୋ ସାନ ଭାଇ କେବେ ବାହା ହେଲା ବେ? ନାଇଁ ହେବାର ହୋ, ଇଟା ଅସତିଆ ମାନେ। ଆବେ, ତୁ କେବେ ବାହା ହେଲୁ? ବିହା ନାଇଁ ହେଲା ଯେ କେଁ ହେଲା? ଆଉ? ଆଡଭାନ୍ସ ଖୋଜୁଥିମେ। ଆଡଭାନ୍ସ, ଆଜିକାଲି ଆଡଭାନ୍ସର ଜମାନା ହେଇଗଲାନ। ଆବେ। ହଁ। ଯାଉଛୁ ତ ଯାଉଛୁ, ତୋତେ ସବୁ ଏଇ ସୁନା ଅଳଙ୍କାର ଧରି ଯିବା ପାଇଁ କିଏ କହିଲା? ଆବେ, ଏଟା ମୋର୍ କମେଲା ନେ ପଇସା ଏବେ, ମୋର୍ କମେଲା ସୁନା ଅଳଙ୍କାର। ମୁଇଁ ନାଇଁ ନେମି ତ ତୁଇ ନେବୁ? ତୁଇ ନେବୁ କେ ଫୋକଟ ଖାଇବୁ ତୁଇ? ଏ, ମୋର୍ ବି ହେତି ଅଧିକାର ଅଛେ ରେ ଭାଇ, ମୁଇଁ ବି ତ ସଙ୍ଗେ ଡ୍ୟୁଟି କରିଛେ ନା। ଆବେ। ମୋର ଏଇଟା ସବୁ। ମୁଁ ଠିକ ଜାଣିଛି, ତୁ ଏ ଚାଣକ୍ୟ ଆଉ ମହେଶ୍ୱର ସହିତ ମିଶିକି ତାଙ୍କ ଭଳି ଟଙ୍କା ଲୋଭୀ ହେଇଗଲଣି। ଆରେ ଯାଉଛି ତ ଯାଉଛି, ସବୁ ସୁନା ଅଳଙ୍କାରକୁ ତା ସାଥିରେ ନେଇ ତା ବଡ ଭାଇକୁ ଏଇଠି ଛାଡି ଦେଇକି ଚାଲି ଯାଉଛି। ବଡ ଭାଇ? ଆରେ ଇଏ ପରା ତୋ ବଡ ଭାଇ, ଦେଖ। କିଏ ବଡ ଭାଇ? କିଏ? କିଏ ବୋବା ତୁଇ? କିଏ ମଉସା? ओए पाजी, कौन है भिड़ू तू? I don't know him bro, मैं इसको नहीं पहचानता है। କେନ୍ ଜଗତରୁ ଆସିଛୁ? ଆରେ ପିଲା, ମୁଇଁ ତୋର ବଡ ଦଦା ଏ। ପୂର୍ତ୍ତି ଭାସି ଯିବା, ବଡ ଦଦାକେ ବୋବା। ଟାନି ବଡୁ। ଇଟା ଆମର୍ ଦେଶର ବାରି ନାଇଁ ଲାଗବାର୍, ଇଟା ତ ପାକିସ୍ତାନୀ ବାରି ଲାଗୁଛେ। ଶଳା ତୁଇ ଆତଙ୍କବାଦୀ ହେ ରେ। ଏନ୍ତା ନାଇଁ ବୋଲ, ମାରିଦେବେ ମତେ ଲଗେ। ଆବେ, ତୁ ମୋ ଆଗରେ ତାକୁ ନ ଜାଣିବାର ଅଭିନୟ କରନି। ମୁଁ ଭଲ ଭାବରେ ଜାଣିଛି ତମେ ଦି ଜଣ ହଉଛ ଗୋଟେ ରକ୍ତର। ନା। ଗୋଟେ ବାପର ପୁଅ। ନା, मैं एकलौता औलाद, ସନ୍ ଅଫ ମକରଧ୍ୱଜ। ମକରଧ୍ୱଜର ପିଲା ଏ ମୁଇଁ। ଆଉ ଇଏ? ମୁଇଁ କେନ୍ ଜାନମି? ପଚାରିକି ଦେଖ। କାର ପିଲା ରେ ତୁଇ? ମୁଇଁ ମକରଧ୍ୱଜର ନାତି ଏଗା। ଦେଖଲୁ, ଦେଖଲୁ। ଏ। दूध का दूध और पानी का पानी। ଶୁଣ, ତୁ କଣ ଭାବୁଛୁ? ତୁ ମୋ ଆଗରେ ୟାକୁ ନ ଜାଣିବାର ଅଭିନୟ କରିବୁ ଆଉ ମୁଁ ତୋ କଥାକୁ ସତ ସତ ମାନି ନେବି? ଯାହା ସବୁ ସୁନା ଅଳଙ୍କାର ଅଛି ମତେ ଦେ, ତମ ଦି ଭାଇଙ୍କ ମଧ୍ୟରେ ମୁଁ ସମାନ ଭାଗରେ ବାଣ୍ଟି ଦେବି, ଦେ। ଧର ପଛରେ ଧର। ଖିକିରି ହଉଥିସି ସବୁବେଳେ। ନା, ଏତକି ନେ, ଏତକି ନେ, ଏତକି ନେ। ଆଉ କଣ ଲୁଚେଇକି ରଖିଛୁ? ନାଇଁ ଲୁଚା। ଏ କାନ ପଡି ଯା, ବିଦ୍ୟାରଣ ମା କସମ। ଖାଲେ ଯିବି, ନାଲେ ଯିବି, ଢୋଳକା ନେ ଯିବି, ପଖା ନେ। ଏଟା ଗୋଟେ ଥିଲା, ଏଟା ଲୁକିଥିନି ଆର୍ କେ। ଆଚ୍ଛା, ତୁ ସେଇଠି ଛିଡା ହ, ତୁ ସେଇଠି। ତମ ଦି ଭାଇଙ୍କ ମଧ୍ୟରେ ମୁଁ ବାଣ୍ଟିବା ଆରମ୍ଭ କରୁଛି। ମତେ ଭଲ ଭଲଟା ଦେବ, ହେଁ ହୋ। ଭାଇ ହୋ, ମୋକେ କୁଣା କୁଣା ଥିଲାଟା ଦେବୁ। ହଁ ବଡ଼ଦା, ତମକେ ବି ଗୋଟେ ଭାଗ ଦେବି ହୋ, ରହ। ଦିଅ, ମୋକେ ଭଲଟା ଗୋଟେ ଦିଅ। ଠିକ ଅଛି, ଏଇଟା ନବୁ? ନାଇଁ, ନାଇଁ, ମୁଇଁ ଏନ୍ତି ଫଟା ଟୁଟା ନାଇଁ ନେ ରେ ଭାଇ। ତୁ ନବୁ? ମୁଇଁ ଇଜ୍ଜତଦାର ଆଦମୀ, ମୁଇଁ ଏନ୍ତି ଜିନିଷ। ସାନ ବାଟନୁ ଆସ ହୋ। ଏ, ତୁ କହୁଛୁ ତାକୁ, ତୁ କହୁଛୁ ତାକୁ, ଏମିତି ହେଲେ ଚଳିବନି। ଗୋଟେ ନିୟମ କରିବା, ପ୍ରଥମେ ଯିଏ କଥା ହବ ତାକୁ ଏଇଟା ମିଳିବ। ଓକେ, ଓକେ। ଆରମ୍ଭ କରିବା। ନବୁ? ନବୁ? ତୋର କାନ ଫୁଟି ଗଲା କେ? କେତେବେଲେ ଓ, ଓ, ହୁଁ, ହୁଁ, ହୁଁ। ଏଟା କେଟା? କଥା ନାଇଁ ହେବା। ଆବେ, ତୋତେ ଉଁ କରିବା ପାଇଁ କିଏ କହିଲା ବେ? ଆବେ, ଉଁ, ଉଁ କରିଦେଲେ ବୋଲେ ମୁଇଁ ପୁର ପୁର ପାଡ଼ି ଦେବି। ତୁଇ ହେଟାକେ ବି କଥା ହେଲୁ କହିଦେବୁ। ମୁଇଁ କଥା ହେଲି କେ? ସେଇଟା ମୁଁ ଜାଣିବିନି। ତୁ ନିୟମରେ ହାରି ଯାଇଛୁ। ଏଇଟା ନା, ଏଇଟା ତୋ ଭାଗ୍ୟରେ ନା। ଇ କଣା ହେଲାଟାକେ ଦେଲା, ଇ କଣା ହେଲାଟାକେ ନେଇକରି କେଁ କରବି ମୁଇଁ? ଇସ୍ ତ। ଏଇଟାକୁ ନବୁ ଆଉ ଜୟପାଟଣାରେ ବିକିବୁ, ଆଉ ଏଥିରେ ଯୋଉ ଟଙ୍କା ମିଳିବ ସେଠି ଗୋଟେ ସୁନ୍ଦରୀ ଝିଅ ଦେଖି ବାହା ହେଇଯିବୁ। ହଏ, ଇ ଫଟା ଟୁଟାକେ ନେଇକରି ହେ ଜୟପାଟଣାର ଲୋକ ମୋକେ ସୁନ୍ଦରୀ ଟୁକେଲ ବିହା ହେବା ବୋଲି ପଇସା ଦେମେ ନାଇଁ? ଏନ୍ତି ଯଦି ହେତା ବେଲେ ମୋର୍ ବୁଆ କପଡ଼ା ଦୁକାନ ଦେଇଛେ, କେତନି କେତେ ଫଟା ଟୁଟା ରଖିଛେ, ହେତକି ନା କେତେ କୁଇଣ୍ଟାଲ କୁଇଣ୍ଟାଲ ମେଜି ବିହା ହେତା ନେ। କେନ୍ତା କଥା କହେସି ଇଆଡ଼େ। ଠିକ ଅଛି, ଏଇନେ କାହାର ପାଲି? ମୋର। ଠିକ ଅଛି, ଏଇଟା ନେ। ନା, ଏଟାକେ ନା, ଉଚକି କର ମରବୁ, ହେ ଯେ ଲିମ ଗଛ ନେ ଯା। जा, हम क्या करेगा रे, ଏନ୍ତିଟା ଆମର ଲୋକ କୁଇଣ୍ଟାଲ କୁଇଣ୍ଟାଲ ପଡ଼ା ହେ। ଠିକ ଅଛି, ପୂର୍ଣ୍ଣ। ଏଇଟା ନେ, ଏଇଟା ତୋ ଭାଗ୍ୟରେ। ଓ, କେନ୍ତା ସେଣ୍ଟ ଅଛେ ରେ? ସେଣ୍ଟ କେନ୍ତା ଅଛେ ଏଥି? କେ ସେଣ୍ଟ ଅଛେ? ମୁତି ହେଇଛେ ତ। ମୁତି ହେଇଛେ ଯେ କେ, ଆମେ ବି ତ ଖଟେ ମୁତି ହେଇଛୁଁ, ସକାଲେ ସାଫ କରିଦେସୁଁ, ଏଟାକେ ବି ସାଫ କରିଦେମୁ କେ? କେଁ ହେବା ହେଟା? ଦେ, ତାର ଭାଗ ଦେ। ଦେଖିଲୁ, ଦେଖିଲୁ, ସେ ଭାଇ ଜଣେ ତୋତେ କଣ ପାଇଁ ଡାକୁଛନ୍ତି ଦେଖ। ନେ ରେ ପୂର୍ଣ୍ଣ, ନେ ରେ, ନେ ରେ, ନେ। କେନ୍ଟା ଦେଲୁ ତାକେ? କେନ୍ଟା ଦେଲୁ? ମୋର୍ ସଙ୍ଗେ ଖିକିରି ଖେଲୁଛ ବେ ତମେ ଦୁଇଟା। ଆବେ ନାଇଁ ତ। ନରକ ନେ ଯିବ। ଇ ସୂର୍ଯ୍ୟ ଉଦୁଛେ ବୁଡୁଛେ, କପଡ଼ା ସୁଖାବା ଲାଗି ନାଇଁ ସେ, ସେ ସବୁ ଦେଖୁଛେ। ଶଲେ ମୋର୍ ସଙ୍ଗେ ଖିକିରି ଖେଲୁଛ, ତମର୍ ସଙ୍ଗେ ଭଗବାନ ଖିକିରି ଖେଲବା। ଏ ଚୁପ୍। ପାଗଲ ହେଇଗଲା ନା ଭାଇ। ମୁଁ ତାକୁ କିଛି ବି ଦେଇନି। ମତେ ତ କିଛି ନାଇଁ ଦେବାର ରେ ଭାଇ। ମତେ ଦେଲା ଲାଗଲା ଆରୁ। ଚୁପ୍। ଏଇନେ କାହାର ପାଲି? ମୋର୍ ପାଲି। ସବୁକେ ତୁଇ ନେ ନା। ମୋର୍ ପାଲି ବୋଲସି। ମୋକେ କୋଡ଼େ ତ ଦିଛେ, ତୁକେ ତୁଇ ଦେଲା ନା। ନେ ରେ ପୂର୍ଣ୍ଣ। ବେଶ। I am the ରଜା। ଥୁ। ରଜା ହେ ହୁଁ ରେ ଭକୁଆ। ଥୁ। ଥୁ। ତିନି ଥର। ହସି ନି ଜାନବାର ତାରୁ, ହୁସିଆ ତିନ୍ ଥର ଖେଲି। ଦେ ମୋର୍ ଭାଗ ଦେ। ଦେବେ। ଦେଖ, ତୁ ହଉଛୁ ସାନ ଭାଇ, ଇଏ ହଉଛି ତୋ ବଡ ଭାଇ। ଏଇଟା ନେଗା, ଏଟା ମୋକେ ଦେ। ତୋର ବୁଆକେ ଦେବା, ମୋକେ ଦେ, ସିଧା ଦେ, ଠିକରି ନାଇଁ। ଠିକ ଅଛି, ଏଇଟା ମୁଁ ତତେ ଦେଇଦେବି, କିନ୍ତୁ ଏଇଟା ଯଦି ମୁଁ ତତେ ଦେଲି, ଏଥିରେ ମୋର କଣ ଲାଭ ଅଛି? ଲାଭଟା ରେ ଭାଇ, ମୋର ବହେନ ଗୋଟେ ଅଛେ ଗା, ଟ୍ରେନ ନେ ଯାଇକରି ତାଳି ପିଟି ପିଟି, ଏ ରଜା, ଏତି ତାଳି ପିଟି ପିଟି ଖୁବ୍ ପଇସା କମେଇଛେ, ହେଟାକେ ତୋର ଲାଗି ସେଟ୍ କରିଦେବି। ଆଏ, ମତେ ତୋ ଭଉଣୀ ଦରକାର ନାହିଁ, ମୋ ପାଖରେ ମୋ ଅର୍ଚ୍ଚନା ଅଛି। ଏଇଟା ତୁ ନା ପଛେ, ଖୁସି ତ? ବହୁତ ଖୁସି। I am very, very happy. କେତେ ଖୁସି? ହ୍ୟାପି ଦୀପାବଲି। କେତେ ଖୁସି? ଦୀପାବଲି। ଇଟା ତୁଇ ତୋର ରାଗ ଫୁଟି ଗଲା କେଁ? ଦେଖି ଦେଖ କେତେ ହାରକେ ଓହ୍ଲେଇଛେ ଯେ। ଆବେ ଶଳା ବିଶ୍ୱାସଘାତୀ ପ୍ରାଣୀ। ଇଟା ମୋର ଗର୍ଲଫ୍ରେଣ୍ଡ ଦେଲା ହେ। ଇଟାକେ ନଜର ଲଗାଲେ ଏକ ଦୁଇଟାକେ କାଢ଼ି କରି ବାଟି ଖେଲବି। ଆଉ ବାକି? ଆରେ ତାର ବୁଆଟା ଗୋଟେ, ତାର କକାଟା ଗୋଟେ। ଇଟା ମୋର ଗର୍ଲଫ୍ରେଣ୍ଡ ଦେଲା। ଇଟା ମୋର ବୟଫ୍ରେଣ୍ଡ ଦେଲା। ଏଟା ତୋର ବୁଆ। ତୋର ମା। ଏଇ ତ। ଇଟା ମୋର ମେହେଜି ଦେଲା। ଆର୍ ଇଟା ମୋର ମୁନୁଷ। ମୋରଟେ ସବୁ। ଇତାର ଉପରେ ନଜର ନାଇଁ ଲଗା। ଆବେ, ମୁଁ ଭଲ ଭାବରେ ଜାଣିଛି, ଏ ସବୁ ହଉଛି ମହେଶ୍ୱରର। ନାଇଁ ସୋ, ନାଇଁ ସୋ, ମା, ନାଇଁ ସୋ, ବୁଆ। ମୋର ଆରୁ କେନ୍ତି ହଉଛ ଗା? ଚୁପ୍, ଚୁପ୍। ଏନ୍ତା ନାଇଁ କର ଗା, ମା। ଏ ଚୁପ୍, ତୁ କଣ ଭାବୁଛୁ? ତୁ ମୋ ଆଗରେ ଏମିତି କୁମ୍ଭୀର କାନ୍ଦଣା କାନ୍ଦିବୁ ଆଉ ମୁଁ ତୋ କଥାକୁ ସତ ସତ ମାନି ନେବି? ଧରା ପଡଲି କେ ଗା? ତୁ ଆମକୁ ଠକିଛୁ, ତୁ ସମସ୍ତଙ୍କୁ ଠକିଛୁ। ତତେ ମୁଁ କିଛି ବି ଦେବିନି, ବରଂ ଯାହା ଦେଇଛି ସବୁ ଫେରେଇ ନେବି। ନାଇଁ, ଦେ। ନାଇଁ। ସବୁ ଦେ, ଆଉ ଖୋଲ, ସବୁ ଖୋଲ, ଖୋଲ। No, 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 no. ବୁଆ, ଗୋଟିଏ ଯେନ୍ ପିଟି ଚାଲିଛୁ, ନା ସୁର, ନା ତାଲ, ନା ଲୟ। ବୁଆ ଗୋ, ମୋର୍ ଗାନା ବାଲା। ଧର୍। ହେନ୍ତା ବିତ୍ ବିତା କରବେ ଥୁଡ଼େ ଯାଇ ହେବା। ମୋଟଲା, ସବକେ ମୋଟଲା ରେ ପୁହୋ। ତୋକେ କାଣା ଲାଗୁଛେ? ଇଟାକେ ଖେଇ କରି ତୁଇ ଜିରାବୁ? ତୁଇ ମରବୁ। ତୁଇ ଯିବୁ ନା ଗା। ତୁଇ ଝାଡ଼ା ହେଇକର ମରବୁ। ତୁଇ ମ୍ୟାଲେରିଆ ହେଇକର ମରବୁ। ତୁଇ ବସ୍ ନେ ଚେପେ ହେଇକର ମରବୁ। ତୁଇ ଟ୍ରାକ୍ଟର ନେ ଚେକେ ହେଇକର ମରବୁ। ତୋକେ ମ୍ୟାଲେରିଆ ହେବା। ତୋକେ ଟାଇଫଏଡ ହେବା। ତୋକେ କ୍ୟାନ୍ସର ହେବା। ତୋକେ ହାଇଜା ହେବା। ତୋକେ ପିଲା ହେବା। ଦେଖ ପୂର୍ଣ୍ଣ, ତୋତେ ମୁଁ ଲୁଚେଇକି ସେଇ ଗଲାର ହାରଟିଏ ଦେଇଥିଲି କଣ ପାଇଁ ଜାଣିଛୁ? କାହିଁକି? ତୁ ମୋର ଗୋଟେ ସାହାଯ୍ୟ କରିବୁ ବୋଲି। ଆରେ ଦେଖ, ଏ ମହେଶ୍ୱରର ଶବ ଏଠି ପଡି ରହିଛି, ଏହାକୁ ନେଇ ସେ ନଈ କୂଳରେ ଫୋପାଡ଼ିବା ପାଇଁ ହବ। ହଁ, ଯେ ମୁଇଁ ଏକଲା ନାଇଁ ପାରେ ଗୁରୁ, ତମେ ଦି ଲୋକ ଧରବାର ପଡବା, ଗନ୍ଧୁଛେ ନା, ତାହେଲେ ଫିକି ଫିକା ଦବୁ। ଠିକ ଅଛି, ଚାଲ। ଆଜି ତୁମ ଦୁଇ ଜଣଙ୍କୁ ଧୁମଧାମରେ ବାହା କରିବି ଧନ। ହଁ, ହଁ। ମା, ମୁଁ ସଖୀ ସହଚରୀମାନଙ୍କୁ ଡାକିଦିଏ, ସେମାନେ ବି ମୋ ବାହାଘରରେ ଉପସ୍ଥିତ ରହିବେ। ଠିକ ଅଛି ମା। ଆଲେ ସାଙ୍ଗମାନେ, କୋଉଠି ଅଛ ଲୋ? ଶୀଘ୍ର ଶୀଘ୍ର ଆସ, ଆଜି ମୋର ବିବାହ ହବ ଲୋ ସଖୀ।